ܥܠ ܦܬܐ ܕܛܪܦܘܢܐ ܟܬܒ ܠܝ ܬܠܬܐ ܐܬܘ̈ܬܐ. ܥܠ ܦܬܐ ܕܛܪܦܘܢܐ ܟܬܒ ܠܝ ܬܠܬܐ ܐܬܘ̈ܬܐ، ܒܪܐ ܠܝ ܚܕ ܫܡܐ ܟܕ ܟܠ ܚܘܒܐ ܡܢܗ ܟܐܬܐ. ܗܘܐ ܠܗܘܢ ܒܪܝܢܐ ܕܟܠ ܓܢܐ ܚܝܬܐ ܐܢ ܬܠܬܐ ܐܬܘ̈ܬܐ، ܒܫܡܐ ܕܝܡܐ ܦܝܫ ܠܗܘܢ ܩܪܝܐ ܐܢ ܬܠܬܐ ܐܬܘ̈ܬܐ. ܡܘܕܝ ܟܬܒܢ؟ ܡܘܕܝ ܟܬܒܢ ܒܘܫ ܥܠܝܐ ܡܢ ܫܡܐ ܕܝܡܐ؟ ܡܘܕܝ ܗܓܢ ܗܘܐ ܚܫܝܚܐ ܥܠ ܫܡܐ ܕܝܡܐ؟ ܠܝܬܢ ܥܠ ܦܬܐ ܕܒܪܝܬܐ ܟܘ ܚܘܒܐ ܕܡܝܐ ܠܚܘܒܐ ܕܝܡܐ. ܫܡܟܝ ܦܝܫܐ ܝܠܗ ܪܫܝܡܐ ܡܢ ܫܡܝܐ، ܐܢܬܢ ܝܐ ܝܡܐ. ܒܫܢ̈ܐ ܕܙܥܘܪܘܬܝ ܥܠ ܨܕܪܟܝ ܦܝܫ ܠܝ ܡܘܛܠܝܐ. ܒܫܢ̈ܐ ܕܙܥܘܪܘܬܝ ܥܠ ܨܕܪܟܝ ܦܝܫ ܠܝ ܡܘܛܠܝܐ. ܒܥܕܢܐ ܕܣܢܝܩܘܬܐ ܕܠܚܘܒܐ، ܒܝܕ ܚܘܒܟܝ ܦܝܫ ܠܝ ܡܘܨܒܝܐ. ܐܝܡܢ ܢܦܠ ܠܝ ܒܓܘܪܒܐ، ܒܝܕ ܐܝܕܬܟܝ ܦܝܫ ܠܝ ܚܘܪܕܝܐ. ܦܝܫ ܠܝ ܬܘܠܡܕܐ ܒܝܕ ܕܗܘ ܚܘܒܟܝ ܓܘܪܐ، ܝܐ ܝܡܐ. ܒܬ ܓܒܢ ܐܢ ܫܦܝܪ̈ܐ ܘܪ̈ܕܐ ܘܒܬ ܫܒܢ ܠܗܘܢ ܬܚܘܬ ܐܩܠܬܟܝ. ܒܬ ܓܒܢ ܐܢ ܫܦܝܪ̈ܐ ܘܪ̈ܕܐ ܘܒܬ ܫܒܢ ܠܗܘܢ ܬܚܘܬ ܐܩܠܬܟܝ. ܟܕ ܡܢܝܚ ܦܓܪܟܝ، ܒܬ ܫܩܠܢ ܟܠ ܝܘܩܪܐ ܡܢ ܪܘܫܢܟܝ. ܠܐ ܗܘܝܐ ܕܚܙܢ ܟܘ ܕܡܥܬܐ ܗܘܝܐ ܒܓܪܝܐ ܡܢ ܕܐܢ ܬܪܝ ܥܝܢܬܟܝ. ܠܐ ܡܢܫܝܬ ܝܡܝ، ܟܠ ܪܘܚܝ ܘܓܢܝ ܒܬ ܡܩܪܒܢܗ ܩܬܟܝ. ܬܓܐ ܕܐܝܩܪܐ ܡܢ ܟܘܟܒ̈ܐ ܕܫܡܝܐ ܥܠ ܪܫܟܝ ܒܬ ܦܝܫܐ ܡܘܬܝܬܐ. ܬܓܐ ܕܐܝܩܪܐ ܡܢ ܟܘܟܒ̈ܐ ܕܫܡܝܐ ܥܠ ܪܫܟܝ ܒܬ ܦܝܫܐ ܡܘܬܝܬܐ. ܒܪܡܫܢ̈ܐ ܗܝ ܨܠܘܬܝ ܩܕܝܫܬܐ ܒܫܡܟܝ ܒܬ ܦܝܫܐ ܨܘܠܝܬܐ. ܐܦܢ ܡܛܐ ܗܘ ܝܘܡܐ ܕܚܙܢ ܠܐ ܗܘܝܬ ܥܠ ܕܦܢܝ ܟܠܝܬܐ، ܒܬ ܨܠܡܢܢ ܨܘܪܬܟܝ ܓܘ ܚܘܠܡܢܝ، ܟܕ ܚܙܢ ܥܠ ܕܦܢܝ ܝܘܬ ܟܠܝܬܐ. ܒܬ ܨܠܡܢܢ ܨܘܪܬܟܝ ܓܘ ܚܘܠܡܢܝ، ܟܕ ܚܙܢ ܥܠ ܕܦܢܝ ܝܘܬ ܟܠܝܬܐ. ܝܘܡܐ ܕܝܡܐ ܗܘܐ ܒܪܝܟܐ.